ନମସ୍କାର, ଜୁହାର। ହେଲେ ତୁମେ ସବୁ କେନ୍ତି ଅଛ? ଆଶା କରିଲି ସବୁ ଲୋକ ଭଲରେ ବାସ୍। ହେଲେ ଆଜି ଆମେ ନୂଆ ବ୍ଲଗ୍ ଗୋଟେ ଆଇଲୁ ଅଛୁ, ବ୍ଲଗ୍ ଭିଡ଼ିଓ ଗୋଟେ ଆଇଲୁ ଅଛୁ। ହେଲେ ବରିଗୁମା ପାର୍କ ବୁଲବା ଆଇଲୁ ଅଛୁ, ଦେଖାଇ ଦେବୁ। ଏଟା ହେଲା ଆମେ ମୋର ଘର ଲେଖା ଅଛି। Welcome ମାଇ ଘର। ହେଲାନି ରାସ୍ତା ଦେଖିପାରୁଥିବ ଗାଇସ୍। ଯିବୁ ଏବେ, ଏଟା ହେଲାନି ଆମର ନାନା। ହାଇ। ଯେ କି ଆମେ ତିନି ଲୋକ ବୁଲବା ପାଇଁ ଆଇଲୁ ଅଛୁ। ଏବେ ଗାଲେ ଭିତରେ ଭଲ ଭଲଟା ମନ ଇଏ ବନାଇଲା ଅଛ, ସବୁ ଟିକେ ଦେଖାଇ ଦେବୁ। ଆରେ ଚାଲ ଭିତରେ ଟିକେ ଯିବୁ, ଦେଖାଇ ଦେବୁ। ଆରେ ଖାୟାଲି ବୋଲବୁ ତା ଭାଇ ମନ, ଆମେ ଭାତଟା ବାହାରି ଆଇଲୁ। ଦେଖିପାରୁଥିବ ସେଠି ଆମର ଭାଇ ରାଜା ଗୋଟେ ବସିଦେଲା ଆସେ ଫ୍ରଣ୍ଟ ପାଡ଼ି କରି। ଢାବୁ ନାଇଁ ବୋଲେ, ହଁ, ହଁ, ହେଲାନି। ଢାବୁ ଟିକେଟ କରିବା ପାଇଁ ତ ଯିବୁ ଏବେ। ଦେଖିପାରୁଥିବ। କଲାନି ଦେଖା, ତାର ପାଇଁ ଗୋଟେ ଲାଇକ୍ ମିଶା କରିଦେଲା। ଏବେ ତିନିଟା ଟିକଟ ମାରିଲୁ, ତିନିଟା ଟିକଟ 100 ଟଙ୍କା ନେଲା। ଏବେ ତ ଆମେ ତ ପିଲା ପିଲା ନେଇ ଟକି ମାନେ ଶୁଙ୍ଗାଲେ ଟିକେ ମଜା ଆସ୍ତା ଆରେ। ହେଲାନି। ଉପରେ, ଉପରେ, ଉପରେ। ଦେଖିପାରୁଥିବ। ଏଟା ମୋର ହେଲାନି ଗୋଟେ ଗୋଟେ ମସ୍ତ ରୁମ୍ ମନ ଅଛି। ଆସି ଦେଖିପାରୁଥିବ ଗାଇସ୍, ଏଟା ହେଲାନି ଗେଟ୍। ଦେଖିପାରୁଥିବ ଗାଇସ୍, ମସ୍ତ ସୁନ୍ଦର ଦିଶଲାନି। ହେଲାନି ପାର୍ବତୀ ଶିବ ଅଛନ୍ତି। ଏ ବାଟେ ଗାଧା ମିଶାଇଛି, ପାନି ମସ୍ତ ହେଲାନି। ଦେଖିପାରୁଥିବେ ଗାଇସ୍, ହେଲାନି ପାଣି। ଦେଖିପାରୁଥିବେ। ହ୍ୟାଲୋ ଗାଇସ୍, ଏ ପାନି ଲୋକ ଯେ ଗାଧାଇଲେ, ଆଇମନକେ 200 ଟଙ୍କା ନେବାଇ। ଆରେ ଗାଧେଇବାକେ ଇଚ୍ଛା ଅଛି ବୋଲେ ଆସ, ବୋରିଗୁମା ପାର୍କ ଆସ, ମଜା କରା, ଆରି ଏନ୍ଜୟ କରା। ଦେଖିପାରୁଥିବ ଗାଇସ୍, ଏଟା ହେଲାନି ପାନି। ଆରେ ଏବାର ସୁନ୍ଦର ଅଛି, ଏବାର ପାନି ମାନେ ବାସି ଏଇ ଜାଗା ଲୋକମାନେ। ବେଶୀ ଗରମ କଲାନି, ବୁଲବାର ଲାଗି ଯାଇଥିଲି। ତ ଗାଇସ୍, ଆମେ ଏଠି ଗୋଟେ ଆସିଲୁ, ଡାନ୍ସ ଭଲ ରହିଲା, ଡାନ୍ସ ହେଇଗଲା। ଆରେ, କାଇଟା ବୋଲି କହିବି ତା ନନା ମନ। ଆମେ ତ ଏ ବାଟେ ବୁର୍ଲା ପାର ଆସିଲୁ। ସବୁ ଟିକେ ଟିକେ ଦେଖିଲୁ, ଭଲ ଲାଗଲା। ଏବେ ଯିବୁ। ଆରେ, ଯେ ଯେ ଆଇବା ଭାଇ ମନ, ବୋରିଗୁମା ପାର୍କ ବୋଲି, ବୋଲେ କୁଟିଗୁଡ଼ା ପାର୍କ ବୋଲି ଗୋଟେ ଅଛି, ଆଇତାନେ ଆସା, ବୁଲା, ମସ୍ତ। ରହ, ଭିଡ଼ିଓ କରିନି, ଆଇଲୋ, ଯା, ଭିତରେ ଯା। ହ୍ୟାଲୋ ଗାଇସ୍, ଦେଖି ପାରୁଥିବେ, ଏ ବାଟେ ପାନି ମନ ବାହାରଲାନି। ୱାଟରଫଲ୍। ହ୍ୟାଲୋ ଗାଇସ୍, ଏବେ ଆମେ ଯିବା ପାଇଁ ବାହାରିଲୁ, ଦେଖି ପାରୁଥିବେ। ଦେଖି ପାରୁଥିବେ ବାସ୍, ଏଟା ହଇଲା କୁଡ଼ିଗୁଡ଼ା ପାର୍କ। ମତେ ଭୁକ ଲାଗିଗଲା, ମୁଇଁ ଆର୍ ନାଇଁ ପାରି ବୋଲି। ଆରେ ଭୁକ ଲାଗଲା ବୋଲି କହିଲା, ସକାଲେ ପାଇଲା। ଆରେ ଯେ ଯେ ଚାଲୁନି। ଆରେ ଯେ ଯେ ଦେଖ, ବୁଲବା ଆଇସା ବୋଲେ କୁଡ଼ିଗୁଡ଼ା ପାର୍କ ଆସା, ବୋରିଗୁମା ପାଖେ ଅଛି। ଆରେ ଆମେ ସବ ବୁଲଲୁ, ଟିକେ ଭଲ ଲାଗଲା। ଆରେ ଯେ ଯେ ଆମର ଭିଡ଼ିଓ ଦେଖବା ଭାଇ ମନକେ ସବକେ ଅନୁରୋଧ କରଲି ଯେ ଲାଇକ୍ କରା, ସେୟାର କରା, ଆରେ କମେଣ୍ଟ କରତରା, ଆରେ ସବସ୍କ୍ରାଇବ୍ କରବା ପାସରା ନାଇଁ, ଏତିକି କହିକି ରହିଲୁନି। ନମସ୍କାର। ନମସ୍କାର।